ເຊຮາຍ ສະບາຍດີພີ່ນ້ອງ ສະຫວັດດີເດີພີ່ນ້ອງປ້ອງປາຍເບິດສູ່ຄູ່ສູ່ຄົນ ບໍ່ວ່າຊິຢູ່ໄທ ຢູ່ລາວ ຢູ່ຕ່າງປະເທດ ມາພໍ້ກັນອີກແລ້ວກັບບ່າວວົງ. ຫາກໍຂຶ້ນມາຕັ້ງແຕ່ທົ່ງນາພີ່ນ້ອງ ໄປໄຖນາແຫ້ງນາແຂງ ໄຖຈົນ ຂົມເອົາແທ້ເອົາວ່າກໍບໍ່ເຂົ້າ ໂພດໂພເນາະພີ່ນ້ອງ ໄຖນາແຫ້ງກໍເປັນ. ໄດ້ຂ່າວວ່າຝົນຕົກທາງບ້ານນາພວກນາຄຳ ເຫັນອັນບ່າວເອື້ອເອົາລົງ ບັດມາບ້ານອຳມາລາບໍ່ຕົກພີ່ນ້ອງ ລົມມາຊື່ໆຫາກບໍ່ຕົກ ຈັກຊິຕົກຈັ່ງໃດພີ່ນ້ອງ. ສອງພໍ່ແລ້ງ ສອງພໍ່ແລ້ງຢູ່ນຳກັນ ຈ້າງກໍບໍ່ຕົກຈ້າ ນອກຈາກພໍ່ແລ້ງສອງຄົນອອກໄປຈາກບ້ານນີ້. ແຕ່ວ່າຢູ່ແຖວປາກຊ່ອງ ຢູ່ແຖວແກ້ງໂດນ ແຖວເຊບັ້ງຫຽງຕົກເດ້ພີ່ນ້ອງ ຕົກແຮງພ້ອມ ເພາະວ່ານ້ອງເພິ່ນແຊັດມາບອກບ່າວວົງວ່າຝົນຕົກແຮງ. ຢູ່ທ່າວັງທອງກໍແຮງຄືກັນ ເຫັນເຂົາເຈົ້າເອົາລົງເຟສຢູ່ເດ້. ຊິໄດ້ເມືອດຳນາແລ້ວພີ່ນ້ອງບັດນີ້. ສູດເພິ່ນ ແຕ່ງໂຕງາມ ຊິໄປໃສນໍພໍ່ໃຫຍ່? ອອກມືປາໝຶກນີ້ສາວ. ໂອ້ຍ ເຂົາເຈົ້າກິນແລ້ວບໍ່ແຮງ ເພິ່ນຍັງແຕ່ງໜ້າແຕ່ງຕາ ກິນແລ້ວແຫຼະ ໂບກອັນ ໂບກເຂົ້າໄປອັນໜ້ານັ້ນ ໂອ້ຍ. ໂອ້ຍ ຂະໜາດ 4 ໂມງ 5 ໂມງ ຜູ້ສຸດເພິ່ນກັບພີ່ນ້ອງ ປຽກຝົນຕົກຫ້ຳ ບໍ່ແຫ້ງ. ຊິໄປອັນ ຊິໃສ່ໄປອ່ອຍໃຜເດ້ນໍ ມີຜູ້ບ່າວມາບໍ່ຈັກນີ້. ເອົາໂບກເຂົ້າໄປພີ່ນ້ອງ ໂອ້ ໂບກເຂົ້າໄປ. ໂອ້ຍ ເພິ່ນຍັງໄຖນາ ໄຖໂລດ ໜ້າແຂງຫາແຂງ ຂ້ອຍໄປໄຖນາ. ພາແຕ່ເກີດມາ 26 ປີ ຫາກໍເຄີຍເຫັນນີ້ແຫຼະພີ່ນ້ອງເອີຍ ໄຖນາແຂງ ຮ້າຍກວ່າຫົວໂພນນີ້. ປານມາຕີເຮົາວ່າໄຖນາບໍ່ເປັນ. ໃຜຕີ ຂ້ອຍຍັງບໍ່ຕີໃຜ ຂ້ອຍຍັງໄຖບໍ່ເປັນ. ໂວ້ກໍໄປ. ມື້ນີ້ພໍ່ໃຫຍ່ຊິອອກງານເດ້ມື້ນີ້ພີ່ນ້ອງ ເຂົາຊຸມແຊວກັນຢູ່ຮ້ານຊາວວັນ ເຂົາຊິເລີກພໍແຮງ ເພິ່ນຍັງແຕ່ງໜ້າຢູ່. ໄປໄຖນາວ່າຊັ້ນ ນາກໍບໍ່ໄດ້ໄຖ ລົດໄຖກໍບໍ່ໄດ້ຈັບຈັກບາດ. ດີໆ ໂບກ ໂບກເຂົ້າໄປ. ໂອ້ ຝົນຕົກຢູ່ບ້ານນາຄຳນາພວກບັກແຮງໆ ມາບ້ານອຳມາລາບໍ່ມີຝົນ. ບໍ່ແລ້ງກໍໄມ່ແລ້ງ ຄູນສອງ. ຊິຢູ່ອີກຈັກ 100 ປີ ໄປກ່ອນໂລດເຈົ້າ ຂ້ອຍຍັງບໍ່ພ້າວຈ້າ. ພໍ່ແລ້ງຢູ່ນຳກັນພີ່ນ້ອງເອີຍ ສອງຄົນ. ໂອ້ ມື້ນີ້ແຕ່ງຕົວງາມເດ້ພີ່ນ້ອງມື້ນີ້. ບໍ່ ເຮັດບໍ່ເປັນ. ກໍເມຍທຳດີ ຈະໄດ້ເມຍ ໄດ້ເມຍກໍໃຊ້ອີກ. ບໍ່ ແລ້ວເມຍໃຊ້ກໍຊິໄດ້ເຮັດຖືກເຮັດເປັນ ຊິສອນພື້ນຖານການ ບໍ່ ນີ້ ມັນວຽກຜູ້ຊາຍ ແລ້ວຢູ່ກັບເມຍອອກງານຕົງງານແຕ່ງງານດອງ ຕ້ອງໄດ້ແຕ່ງທຳຜອກທຳຜົມໃຫ້ເມຍ ຊ່ອຍເມຍ. ອັນນີ້ອີ່ຫຍັງກໍຊິບໍ່ເປັນ ບໍ່ເປັນ ຊິເປັນທຸກຢ່າງກໍບໍ່ໄດ້ ຕ້ອງໄດ້ ບໍ່ໄດ້ ແຕ່ງໂຕ 2 ຊົ່ວໂມງກໍບໍ່ແລ້ວ ໄປ 30 ນາທີກໍມາ ພີ່ນ້ອງ ຄຸ້ມຍົນ. ແຕ່ງ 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 ດຽວຊິມາຣີວິວກັນ. ສະຫຼຸບແລ້ວວ່າງານເກີດໃຜ? ວັນເກີດ FC ບໍ່? ເອົ້າ ວັນເກີດເອື້ອຍດາວັນບໍ່? ໃຜເວົ້າ? ເວົ້າເອື້ອຍ ຄືບໍ່ເຫັນເພິ່ນວ່າຈັ່ງໃດເລີຍ. ບາງທີເບິ່ງໄກໆ ພີ່ນ້ອງ ຊູມໄກໆ ພີ່ນ້ອງ. ຊູມເຂົ້າໄປໃກ້ໆ ພີ່ນ້ອງ. ເອີ ມື້ນີ້ເພິ່ນເອົາໜວດອອກເບິດເລີຍພີ່ນ້ອງ. ຢ່າມາກັດ ບັກຫ່າ ຕົ້ມຕັບ ຕົ້ມປອດ ຕົ້ມໄສ້ ຕົ້ມໄຕ ຕົ້ມ ເອີ ຈະບໍ່ໄດ້ເກືອປາ ຊິເກືອປາຢູ່ ໃຫ້ຂ້ອຍໄປເກືອໃຫ້ບໍ່? ຮະ? ຂ້ອຍຊິຖ້າເຈົ້າທີ່ປາກຂ້ອຍ ຂ້ອຍໄປເກືອມາແລ້ວ. ເກືອຕອນໃດ? ມັນໄຖນານີ້ ຂ້ອຍກໍໄປເລີຍ. ອ້າວ ອ້າວ ບໍ່ທາແກ້ມແດງບໍ່? ໃຫ້ແຕ່ງຕົວໃຫ້ມັນເໝາະສົມກັບໄປງານຊິເນາະ ງານວັນເກີດພີ່ເຂົາທັງທີ ອຸດສ່າໄມ່ໄດ້ມາຮ່ວມວົງດ້ວຍ ໄມ່ໄດ້ມາເປັນເຈົ້າພາບໂດຍຕົງ ແລ້ວກໍແຕ່ງຕົວໃຫ້ດູດີ ໃຫ້ກຽດພີ່ເຂົາ. ແມ່ນ ແຕ່ງໃຫ້ສົມຖານະສົມກຽດ. ບໍ່ແມ່ນຕົ້ມໂຕມົວຊໍແບບນັ້ນ. ມົວຊໍແບບໃດ? ກະໂຫຼກກະລາ. ຄົນນະ ໂອ້ ຂຽນຄິ້ວແຕ່ງໜ້າ ຂີດຫຍັງ ມັກຫຍັງເກາະ ເອີ້ນວ່າຫຍັງນີ້ນະ ຮະ? ແລ້ວເລື່ອງຂອງຕາລາງ ມັກຄະລາຄືຫຍັງຊັ້ນ ມັກຄະລາ? ກະປັດຂົນໝອຍໃຫຍ່. ເອົາໄປ ມື້ນີ້ຊິພາມາຣີວິວການແຕ່ງໜ້າຂອງອຳມາລາເພິ່ນພີ່ນ້ອງ ເພື່ອເພິ່ນຊິໄດ້ໄປງານໜຶ່ງກໍປະມານຫຼາຍຊົ່ວໂມງເຕີບ. ທຸກຢ່າງໄມ່ໃຊ່ວ່າຂອງມັນຍັງ ຂອງວ່າໝົດນະຈ໊ະ ຂອງຍັງໄມ່ໄດ້ໃຊ້ກໍມີ ຍັງເຕັມຢູ່ນີ້ທຸກຫຼອດ. ແມ່ນ ຂ້ອຍໃຊ້ຕົວນີ້ນະ ຂ້ອຍໃຊ້ຢູ່. ເອົາໃຫຍ່ ຊື້ມາກໍບໍ່ໄດ້ໃຊ້ ຂ້ອຍໃຊ້ຊະ ພໍໄດ້ທາກັນແດດໄປໄຖໄຮ່ໄຖນາ. ເອີ ໂຫ ໄຖໄຮ່ໄຖນາຫີແຕກ ໄຖນາກໍໄດ້ໄຮ່ເຄິ່ງ. ເຈົ້າມາເອົາເມຍທາງພີ້ບໍ່ໄດ້ດອກ ນາເຂົາຫຼາຍ. ບໍ່ເອົາ ບໍ່ເຮັດ. ເອີ ດີ. 100% ຂ້ອຍບໍ່ໄດ້ມາສູ້ເມຍ ເຊື່ອບໍ່? ເພາະວ່າບໍ່ມີໃຜຢູ່ນຳພໍ່ນຳແມ່ຂ້ອຍ ໄມ່ມີແນ່ນອນ. ກໍເອົາເມຍມາຢູ່ບ້ານ. ແມ່ນ. ກໍເອົາເມຍໄປຢູ່ນຳພໍ່ນຳແມ່. ແມ່ນ ແຕ່ເຂົາຊິມາໝົດແຫຼະປະເດັນ. ອັນນັ້ນມັນເລື່ອງສ່ວນຕົວຂອງເທີ ເທີຄຸຍກັນເອງ. ฉัນไม่ได้เป็นแม่สื่อนะ. ນັ້ນແຫຼະ ປະເດັນກໍຄືຢູ່ບ່ອນນີ້ ເຂົາຊິມາເຫລອ? ເອົ້າ ເຂົາມັນທຸກມັນຍາກ ຜູ້ຍິງທຸກວັນນີ້ເຂົາໄມ່ອັນນັ້ນດອກ. ທາງໄຫນດີເຂົາກໍເລືອກ. ທຸກຄົນຍ່ອມເລືອກທາງດີໃຫ້ຕົວເອງ. ສະນັ້ນເຮົາຕ້ອງສ້າງພື້ນຖານ ສ້າງຖານະໃຫ້ມັນຄົງທີ່ ມີອາຊີບຕິດໂຕໃຫ້ມັນຄົງທີ່ນະຈ້າ. ໂອ້ ເອີ ພູດໄດ້ ລົງມືທຳຈ້າ. ເອົ້າ ກະກຳລັງຊິລົງມືນີ້ເດ້. ໂອ້ຍ ຈະແມ່ນງາມມື້ນີ້ ງາມເນາະພີ່ນ້ອງ. ໂອ້ ງາມກໍໃຫ້ລູກໄປຊະ. ເຄື່ອງສຳອາງກໍເຕັມໂຕ. ເຫັນ FC ເພິ່ນເມັ້ນບອກວ່າ ທຳໄມໄມ່ເອົາອັນໂຕະເຄື່ອງສຳອາງດີໆ ໃຫ້ມີເກົ້າອີ້ນັ່ງຈັ່ງສະບາຍ. ແມ່ນ ຕ້ອງຊອກບໍ່ຄືໝູ່. ຊື້ໃຫ້ฉัນສິ. ອ້າວ ເພິ່ນຊອກບໍ່ຄືໝູ່ ນັ່ງບໍ່ຄືໝູ່ ເພາະຄົນ ນັ່ງປອກລົງໂລດພີ່ນ້ອງ. ບໍ່ຕ້ອງຢືດເຍື້ອ. ໂຕນີ້ກໍເຮັດເອງນີ້ ທຸກຢ່າງເຮັດເອງເບິດນີ້ນະ. ນີ້ ເມື່ອກ່ອນນາງເປີດຮ້ານເສີມສວຍ ກະຈົກນາງຮ້ານ ແຕ່ຮ້ານເສີມສວຍນີ້ນະ. ອໍ ອັນມາແຕ່ຮ້ານເສີມສວຍເພິ່ນ. ນີ້ກໍຈະເຊັດນ້ຳຕິງຕັງຕິງຕັງລະ. ເອົ້າ ໂອ້ ປັດເຂົ້າໄປ. ໂບກ ມາແລ້ວພໍ່ໃຫຍ່ ໂອ້ ໂບກ ເຮັດພໍ່ໃຫຍ່ໃຫ້ເປັນປ້າ. ເຮັດພໍ່ໃຫຍ່ໃຫ້ເປັນລຸງ. ທີນັ້ນກໍທາລິບສະຕິກ ບໍ່ໃສ່ຫຍັງເບາະ ຫຍັງເກາະ ອັນສີຕາເອີ້ນວ່າຫຍັງເກາະ? ສີຕານະ. ເອີ ອາຍໄລເນີບໍ ຄອນແທັກເລນ. ເຮີ້ຍ ເວົ້າກໍບໍ່ເປັນພີ່ນ້ອງ ເພາະວ່າວົງກໍບໍ່ແມ່ນເຄື່ອງສຳອາງ. ຄອນແທັກເລນໄດ້. ເອົ້າ ທຳເປັນຕາກົມ ລົງສີດຳ. ຊີວິດຂອງສາວສອງພີ່ນ້ອງກໍຊິປະມານນີ້ ກໍຊິ ຄັນຊິໄປໜ້າສົດກໍຢ້ານເຂົາຕື່ນ. ກໍເຄີຍມີນະ ແບບຂີ້ຄ້ານ. ໄປໜ້າສົດກໍຊິເປັນລູກພີ່ນ້ອງ ໄປໜ້າສົດກໍຊິເປັນຄຸນລຸງ ຄັນໄປແຕ່ງໜ້ອຍໜຶ່ງກໍຊິເປັນຄຸນປ້າ. ໄປເອື້ອຍລາວແຊັດມານຳເລີຍ ມາເດີພໍ່ໃຫຍ່ວ່າຊັ້ນ. ຈົ່ງໄວ້ໃຫ້ກິນແດ່ ຍັງຖ້າອຳມາລາເພິ່ນແຕ່ງໜ້າແຕ່ງຕາຢູ່. ປັດມັກຄາລາ. ເພື່ອຊິແລ້ວພີ່ນ້ອງ. ນີ້ແຫຼະ ຄົນງາມໄປໃສກໍລຳບາກ. ເພື່ອຊິງາມໄດ້ງາມເລິກ ຕ້ອງຂຸດອອກມາ. ປັດເຂົ້າໄປ. ມື້ນີ້ທາປາກສີແດງຢູ່ບໍ່ມື້ນີ້? ເບິ່ງຊິຊູມເບິ່ງໜວດເພິ່ນພີ່ນ້ອງ ຍັງຢູ່ບໍ່? ມື້ອື່ນລ້ຽງສົ່ງຫຍັງ? ມື້ອື່ນຊິເມືອແລ້ວ. ຫື? ໝົກປາແດກ. ໝົກປາແດກກິນພໍແຮງ. ກິນອີກ. ມື້ອື່ນຊິລ້ຽງສົ່ງຫຍັງນໍພີ່ນ້ອງ? ມາລຸ້ນກັນ. ລ້ຽງສົ່ງສັນ. ເອົາ ລ້ຽງກ່ອນກັບ. ກິນຫຍັງລະ? ໄປຫາຊື້ກິນຢູ່ບ້ານຄຶມບໍ? ດຽວສັນລ້ຽງສົ່ງກໍໄດ້. ໄປຊື້ເສື້ອຂາວ. ເອົາ ໂອ້ ໂອ້ ແຕກຕ່າງກັນພີ່ນ້ອງ ເຖິງອັນທຳອິດພີ່ນ້ອງ. ກໍແຕ່ກຳລັງແຕ່ງ. ໂອ້ ໂອ້ ຍັງບໍ່ແລ້ວນະ ຍັງຊິປັດຕໍ່ເດ້ພີ່ນ້ອງ. ໂອ້ ແຕ່ກ່ອນເຈົ້າເປັນອັນຊ່າງເສີມສວຍແມ່ນບໍ່? ຈ້າ. ເປີດຢູ່ໃສລະ? ໃນບ້ານນີ້ແຫຼະ. ຄືເຊົາຊະ? ໂຄວິດ. ອໍ ຊ່ວງໂຄວິດໃໝ່ໆ ໄງ ໄມ່ມີໃຄເຂົ້າ ເຈັງໄງ ກໍໄມ່ທຳເລີຍ. ເອົ້າ ກໍຫາເລາະຫຍັງກໍແຕ່ງໜ້າເຈົ້າສາວ ຄືເຈົ້າເຮັດ ຢູ່ບ້ານກໍພໍໄດ້ເຮັດໄດ໋ ຫາເລາະແຕ່ງໜ້າເຈົ້າບ່າວເຈົ້າສາວ. ເຂົາໄມ່ຫາຊ່າງ ເຂົາກໍມາບອກ ກໍໄປຢູ່. ຂີດອັນຄິ້ວພີ່ນ້ອງ ແຕ້ມຄິ້ວ ແຄ່ແຕ່ວ່າຄິ້ວເພິ່ນກໍບໍ່ໄດ້ງອກເດ້. ມື້ນີ້ບ່າວວົງພາພີ່ນ້ອງມາຣີວິວການແຕ່ງໜ້າແຕ່ງຕາຂອງອຳມາລາ ເພື່ອຊິໄດ້ໄປງານໜຶ່ງພີ່ນ້ອງ ນັ່ງຖ້າຈົນຢາກຫຼັບ. ໂອ້ຍ ເທີກໍເບິ່ງໄວ້ ກ່ອນເທີມີເມຍ. ກ່ຽວ ຍັງບໍ່ໄດ້ກ່ຽວ. ເມຍເທີກໍຈະແບບນີ້. ແມ່ນ ຄັນຜູ້ຍິງເພື່ອຊິແຕ່ງໂຕອອກຈາກບ້ານໄດ້ກໍ 2 ຊົ່ວໂມງກໍບໍ່ແລ້ວ. ກຳລັງຊິໄປເດ້ ກຳລັງຊິອອກໄປ. ກຳລັງນີ້ເທົ່າກັບຍັງອາບນ້ຳຢູ່ພີ່ນ້ອງ. ຈິງຈັງຂະໜາດ. ອັນນີ້ງານວັນເກີດໃຄອະ? ເບິ່ງ ຂ້ອຍອ່ານເບິ່ງແຊັດບ່າວເອື້ອກ່ອນເດີ. ໃຜເດີ ຈານນີ້ເດີ. ລາວວ່າຕອນບ່າຍໆ ມາວັນເກີດເອື້ອຍເດີ ຢູ່ຮ້ານສາວແສງ. ຂ້ອຍຖາມວ່າເອື້ອຍໃສ? ລາວວ່າເອື້ອຍດາວັນ. ອໍ ເອື້ອຍດາວັນ ຜູ້ຢູ່ອັນອາເມລິກາແມ່ນບໍ່? Birthday to you. Happy birthday. birthday, happy birthday. ສຸກສັນວັນເກີດຈ້າເອື້ອຍ. Happy birthday to you. Happy birthday to you ຈ້າ. ຂໍໃຫ້ເອື້ອຍມີສຸຂະພາບແຂງແຮງ ລ່ຳລວຍ ລ່ຳລວຍເງິນທອງ ເຮັງໆ ປັງໆ ຢ່າເຈັບ ຢ່າໄຂ້ ຢ່າປ່ວຍນະຄັບຜົມ. ໄວໆ ແດ່ ໂອ້ຍ ໂອ້ຍ. ໃສ່ກະໂປງປິດໝົດກ່ອນຊິ. ຈັກໃຜຊິມາ ຜູ້ບ່າວກໍບໍ່ໄດ້ມີ. ກໍແຕ່ງໂຕໄປໃຫ້ເໝາະສົມກັບງານ ທີ່ງານວັນເກີດນະ. ໂອ້ ເສື້ອຊາ ສູດເພິ່ນພີ່ນ້ອງ. ຄັນມັກງ່າຍກໍຄືບໍ່ໃສ່ ມາແຕ່ໄຖນາຄືໄປໂລດຊະ. ມັນກໍບໍ່ເໝາະສົມ ມັນເປື້ອນເດ້. ບໍ່ມັກງ່າຍປານ ຄັນມັກງ່າຍ. ແຕ່ງໂຕເອົາເລີດເອົາໃສ່ ນາງຈະອອກຈາກບ້ານໄດ້ແຕ່ລະມື້. ສະນັ້ນແລ້ວ ບໍ່ຄວນອອກໄປ. ເອົາ ຍັງຜົມອີກພີ່ນ້ອງ ແລ້ວໜ້າຍັງຜົມບັດນີ້. ອ້າວ ມື້ນີ້ເຮັດຊົງຫຍັງນໍມື້ນີ້? ຫາກິນງ່າຍແທ້ຕິ. ຫາກິນ ບັກຜາກ ບັກໄຕຫຼອນມຶງ. ຫຍັງກໍໄກ່ງາມຍ້ອນຂົນ ຄົນງາມຍ້ອນແຕ່ງ. ແລະ ພີ່ນ້ອງ ທີ່ມາຄຳວ່າ ໄກ່ງາມຍ້ອນຂົນ ຄົນສວຍຍ້ອນແຕ່ງ. ເກີດເປັນຄົນຢ່າຢຸດສວຍ ຖ້າໄມ່ສວຍກໍຢຸດເຖີະ. ຜ່ານໄປແລ້ວ 13 ນາທີ 14 ນາທີ ຍັງບໍ່ແລ້ວພີ່ນ້ອງ. ຍັງບໍ່ລວມອາບນ້ຳເດ້. ເປັນກະເທີຍຢ່າຢຸດສວຍ. ຖ້າໄມ່ສວຍ ແຕ່ງຍັງໄງກໍໄມ່ສວຍກໍຄວນຕາຍເຖີະ. ຖ້າໄມ່ສວຍກໍຢຸດເຖີະ. ຕາຍກໍເກີດໃໝ່. ເກີດໃໝ່ ແລ້ວມັນຈະສວຍໄໝ? ເກີດໃໝ່ກໍເປັນກະເທີຍຄືເກົ່າ. ແຕ່ວ່າ ເກີດບໍ່ແຄ່ນັ້ນ ບໍ່ເກີດກໍຢ່າ ເກີດມາກໍເມື່ອຍເນາະພີ່ນ້ອງ. ເກີດມາໃຊ້ເວນ ເກີດມາໃຊ້ກຳ. ເອົ້າ ໂອ້ ມື້ນີ້ລີດຕົງເດ້ພີ່ນ້ອງ ໄດຕົງ. ເອີຍ ເລີ່ມງາມຂຶ້ນມາແລ້ວເດ້. ປ່ຽນມຸມ ປ່ຽນມຸມ. ໂອ້ ເຮັດພໍ່ໃຫຍ່ ແມ່ໃຫຍ່ ເວົ້າຜິດ. ອັນທີແລກນະເປັນພໍ່ໃຫຍ່ເດ້ພີ່ນ້ອງ ແຕ່ງໄປແຕ່ງມາເປັນແມ່ໃຫຍ່ແລ້ວ. ວ່າມັນຄື ໂອ້ຍ ສອງສ່ຽວເມືອແຫຼະ ມັນຄືຊິວ່າ ເມືອແລ້ວພີ່ນ້ອງ ໜ້າແຂງ. ເກີດມາແຕ່ທ້ອງພໍ່ທ້ອງແມ່ ເຮົາກໍເຄີຍເຫັນ. ໄປຫຼາຍໝ່ອງໄປຫຼາຍບ່ອນກໍດີຄືກັນເດ້ ແມ່ນບໍ່ລະ? ແມ່ນ. ໄປຫຼາຍທີ່ຫຼາຍກໍຢາກເຫັນຫຼາຍຢ່າງ. ບັດໜ້າເອົາ ຂ້ອຍບັດໜ້າລົມ ໄຖກໍບໍ່ໄດ້ ກໍບໍ່ໄຖປະ. ຊິລອງໄປຫຼິ້ນບ້ານເຂົາເຈົ້າ ມາໂລດ ໄປເອົາຕູ້ນັ້ນ ເຂົາເຈົ້າ ເຂົາເຈົ້າຊິແນວໃດ ເຂົາເຈົ້າໄປຢູ່ ເຈົ້າມາຢູ່ຈັກມື້ ຂ້ອຍໄປຢູ່ຈັກມື້ ມາໂລດ ເຂົາເຈົ້າກະມາໂລດ. ໂອ້ ໄປເອົາຕູ້ນັ້ນ ຢ່າເວົ້າຫຼາຍ ຈັ່ງໃດກໍເອົາໄປໃຊ້ເອງອັນນີ້ ບໍ່ໃຊ່ບັນຫາ. ເອົາ ເດ້ ຝົນຕົກແລ້ວກໍເຫັດກໍອອກໄປຫາເຫັດນີ້ ພາໄປເລາະຫາເຫັດ. ໂອ້ ເພື່ອຊິແລ້ວພີ່ນ້ອງເອີຍ. ໄປເຈາະຮຽງຊິນັ້ນນີ້ລະ. ໂອ້ ຊົງຊິເຈັບຄັກ. ຍືດເຂົ້າໄປ ໂອ້ ໂອ້ ມີປັບລະດັບນີ້ພີ່ນ້ອງ. ໂອ້ ຜົມໃໝ່ຊະເນາະ ການບັນທຶກ. ເພິ່ນກິນແປ້ງນົວຫຼາຍພີ່ນ້ອງ ຜົມເພິ່ນຫຼົ່ນພຸ້ນນະ. ບອກແລ້ວ ເວລາເຮັດກິນຢ່າໃສ່ແປ້ງນົວຫຼາຍ. ໂອ້ ຜົມເພິ່ນ ໂອ້. ອ້າຍ ເພື່ອຈະໄດ້ໄປ ຄົນຫຼໍ່ກໍທໍເປັນ ເອົາ ຍັງບໍ່ແລ້ວຢູ່ພີ່ນ້ອງ. ໂອ້ ມາແລ້ວພີ່ນ້ອງ ໂອ້ ຈາກຄຸນລຸງກາຍເປັນຄຸນປ້າເສີຍ. ໂອ້ ງາມເດ້ມື້ນີ້ ປາດທິໂທ້ ໂອ້ my god ມີໜ້າອອກໜ້າອົກອີກ. ຕາຍແລ້ວ. ວ້າວ ໂອ້ຍ ໃສ່ໄປຍົວະໃຜເດນໍ. ໂອ້ຍ ຊິເອົາເດັ່ນກວ່າໝູ່ບໍ່ໃນງານນະເຮີ. ໂອ້ ຍັງບໍ່ແລ້ວເດ້ພີ່ນ້ອງ ຍັງເຕີມເຕັມຢູ່. ເອົ້າ ໃຫ້ມັນສະໝ່ຳສະເໝີກັນເດີ ໃນໜ້າກັບໃນຄໍ. ແລ້ວລະແມ່ນບໍ່? ຍັງບໍ່ແລ້ວພີ່ນ້ອງ. ໂອ້ ທາສີຕາອີກຮະ. ເອົາເດັ່ນສຸດເພິ່ນວ່າ. ເຮັດເຕັມທີ່ຮຽບຮ້ອຍແລ້ວພີ່ນ້ອງ. ຕຽມໂຕອອກເດີນທາງ. ໄປແລ້ວ ເຈ້ໄປແລ້ວ. ໂອເຄພີ່ນ້ອງ ບ່າວວົງກໍຊິໄດ້ຈົບຄລິບໄວ້ພຽງເທົ່ານີ້. ຈັ່ງໃດກໍຂອບຄຸນ FC ຫຼາຍໆ ທີ່ໃຫ້ກຳລັງໃຈ ສົ່ງກຳລັງໃຈມາໃຫ້ບ່າວວົງ. ດຽວພໍ້ກັນໃໝ່ EP ໜ້າພີ່ນ້ອງ. ສະບາຍດີ. ເດີນທາງມາຮອດເຮືອນສາວວັນແລ້ວພີ່ນ້ອງ. ກຳລັງຊຸມແຊວແມວໂພງຢູ່. ໂອ້ຍ ມີແຕ່ແນວແຊບໆ. ໂອ້ຍ ແມ່ໃຫຍ່ເດັ່ນກວ່າໝູ່. ເດ້ນະ ບໍ່ແມ່ນບໍ່ ນາງຜູ້ໂບກ ຜູ້ໂບກມາແລ້ວ. ກິນຫຍັງນໍ ເອີ້ນຂ້ອຍແດ່. ເອີ້ນແດ່ ກິນອີ່ຫຍັງ? ໂອ້ ຢາກມືດແລ້ວເນາະ ບໍ່ເປີດພື້ນເປີດໃບນະ ບໍ່ເນາະ ເນາະ. ກອງຂ້ອຍຈຽງຢູ່ແລ້ວຈ້າ. ຄືວ່າລະເນາະ. ໂອ້ຍ ປ້າ ມັນໃສ່ກະສອບໄດ້ນະ. ກະສອບມັນໄດ້. ຕຸ້ນ ແມ່ກິນເຄ້ກໃຫ້ເບິ່ງແດ່ ກິນເຄ້ກໃຫ້ເບິ່ງແດ່. ກິນແບບໜ້າຮັກ ໜ້າຮັກຄືເພິ່ນນະ. ມີປາເຜົາພີ່ນ້ອງ ປາເຜົາ ປາເຜົາ. ມາເດີທຸກຄົນ ປາເຜົາ ງານວັນເກີດເອື້ອຍເພິ່ນເນາະ. ແມ່ນ ວັນເກີດເອື້ອຍເພິ່ນ. ໂອ້ຍ ມັນບໍ່ໄດ້ມີແນວແລະ. ໂອ້ຍ 6 ໂລປາຍ. ໂອ້ ຫຼາຍເນາະ. ມັນຈະບໍ່ມີ ແຕ່ວ່າ ສຸກສັນວັນເກີດເດີເອື້ອຍ ຂໍໃຫ້ເອື້ອຍມີສຸຂະພາບແຂງແຮງ ລ່ຳລວຍເງິນທອງ ເຮັງໆ ປັງໆ ກວ່າເກົ່າກວ່າເດີມເນາະ. ສະບາຍດີອ້າຍ. ສະບາຍດີຈ້າ. ເອົາໄປດູ ອ້າຍ. ເອື້ອຍ. ໂອ້ ເອື້ອຍ. ສະຫວັດດີ ໄມ່ໃຊ່ວ່າຈະຕົວະຕາຫວານ. ໂອ້ຍ ຂ້າໄຖນາຊ່ອຍອັນແມ່ໃຫຍ່ເພິ່ນ. ສະຫວັດດີຈ້າພີ່ນ້ອງ. ຈະມາຫຍັງນີ້? ມືດຟ້າມືດຝົນແລ້ວກໍນອນຈ້າ. ຈະມາຫຍັງ? ມື້ອື່ນລາວຊິລ້ຽງລາບແລ່ນຢູ່ເມື່ອກີ້. ບໍ່ເດີ ກະລາບແລ່ນນີ້ພໍຍອມ ຢ້ານ. ເປັນຫຍັງ? ລ້ຽງແນວອື່ນຊະ. ກິນຫຍັງ? ຢາກກິນຫຍັງ? ຢາກກິນຫຍັງ? ໂອ້ຍ ຢາກກິນຫຍັງ? ຄັນແລ່ນອ້າຍນະກິນຢູ່. ຂ້ອຍບໍ່ມີແລ່ນໃດ ມີແຕ່ງູ. ເອົາຫຍັງພໍ່ໃຫຍ່ນຳນະ. ວັນເກີດເອື້ອຍເດີມື້ນີ້ ແຕ່ວ່າຮ້ານເພິ່ນກະຊິມືດໆຈັກໜ້ອຍ ເປັນຫຍັງເຮົາ ເນາະ. ແສງ ໂຊລາເຊວຕ້ອງເຂົ້າອີກໜຶ່ງດອກ. ເອົາ ນີ້ ເອົາມາຕິດວາງນີ້ ຍິງຍາວເຂົ້າມານີ້ເລີຍນີ້. ໃຊ່ແລ້ວ. ເຮີ້ຍ ມັນຫຍາມໄດ໋ເຮີ້ຍ ເຮັດນະ ຫຍາມໄດ໋ນະ. ຫຍາມຫຍັງ ມັນຫຍາມເອົາໃນມືລາວ. ຫຍາມໂລກມຶງໄຫ້ ມັນເມື່ອແມ່. ຂ້ອຍບໍ່ສົນ ຂ້ອຍໄດ້ກິນແລ້ວ. ຫາມລູກມຶງໄຫ້ ຫາມແມ່ ລູກໄຫ້ໄວໆ ເມືອໃຫ້ລູກກິນເດີ. ຫາ ມັນມີລູກບໍ່? ໂອ້ຍ ລູກມຶງໄຫ້ ເມືອ. ເລັວໆ ລູກໃຫ້ສວດໆຢູ່ ແມ່ມາຫາເລາະກິນຢູ່. ມັນຍາກໃນມືບ່າວວົງ. ຍອມເໝັນບໍ່? ຍອມເໝັນນີ້ແຫຼະ. ໄປແມ່ ເມືອແມ່. ຄືເປັນເດີ່ນເປັນເດີ່ນ. ໄປເມືອ ລູກໃຫ້ພຸ້ນ. ຫຼົ່ນຄືຜົມແລ້ວເນາະ ໄດ້ລູກແລ້ວກໍຜົມຫຼົ່ນ. ຫຼົ່ນນີ້ບໍ່ຍາກ. ແຮງຕົວໜຶ່ງເລີຍ ຈັນຫອມແນ່ນອນ. ເອີ ຈັນຫອມ ຈັນຫອມ. ແລ້ວອີກຕົວໜຶ່ງນັ້ນ ຈັນຫອມ ຈັນຫອມ. ເພິ່ນໃສ່ສາຍຍາໃໝ່ ໃຫ້ມັນໃສ່ເສື້ອໃໝ່ ນີ້ເດ້. ຈັນຫອມ. ອັນນີ້ເດ້ຊະ ອາຍຸ 30 ປາຍປີໄດ້ແລ້ວ. ເບິ່ງຊິ ອັນນີ້ເດ້ຊະ ເງິນ ເງິນບໍ່ ຫຼືວ່າອີໝອກແກັບ. ໂອ້ຍ ລົດ ພີ່ນາງ ພີ່ນາງ ລົດ. ຄຸນ ຫຍັງກໍແມ່ເສື້ອຕາງບໍ່? ຢ່າຄືສີຕາງ ຢ່າຄືແມ່ສີຕາງບໍ່? ໃສ ນັ້ນ ຄືເນາະ. ເອົາ ປະຕິບັດສອດແມ່ສີຕາງ. ເງິນ ໄປແມ່ ໂຢ. ອີເງິນນະຕົວະກັບບໍ່ມີເມືອ ມັນບໍ່ໂງ່ເນາະ ຄືອີຫອມ ຫອມມັນກໍຕົວະກັບບໍ່ມີ. ກິນໄໝອ້າຍ? ມານຳຫຼັງ ເອີຍ ເອື້ອຍ ເອື້ອຍຄົນງາມ ເອື້ອຍຄົນງາມ. ຊິກິນກ້ອນໃຫຍ່ໆຊະ. ເຈົ້ານະກໍເປັນຕາໄດ້ເມຍງາມນີ້. ເຮີ້ຍ ເນາະ ເປັນຕາຊິໄດ້ເມຍງາມເຈົ້ານະ. ບໍ່ ຂ້ອຍຊິເປັນຕາໄດ້ ຂ້ອຍຊິເປັນຕາໄດ້ຜົວຫຼໍ່ຢູ່ ບັດຄືນນະ. ວ່າມາດູ. ຂ້ອຍງາມຈີນາງ ອັນນີ້ເພິ່ນໝາຍຕາໄວ້ຢູ່. ແມ່ນບໍ່? ເອີ ເດັກນ້ອຍສອງຄົນນັ້ນ. ຊາຂຽວໜູບໍ່ຈ້າ? ຈ້າ. ອ້າວ ແຊກ ฉัນລືມກິນ. ລູກຊິໃຫຍ່ເນາະ. ຂອງໃຜນະ? ໜູລືມ ໜູໃນຫ້ອງນ້ຳບໍ່? ພູດອອກກ່ອນ. ໃຜຊິຜູ້ບໍ່ກິນໜູ? ໝູ່ບຸນບັດຄືນນະ ວ່າໄປບຸນຕ້ານນະ ໄປຂາຍກັບບໍ່ເບິດ. ແຕ່ບຸນ 100 ວັນ ຄຸນຄວນຈະເສຍໃຈໄໝ? ເສຍໃຈໄໝວັນ? ຫຼາຍໄມ້ ໄມ້ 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 ໄມ້ນຳ. ເກີດໄປທາງໃດກໍຕຳຕັ້ງແຕ່ຜູ້ຊາຍ ກັບແມວມາກໍໄປຫາຕຳເອົາ. ມາແລ້ວພັດວ່າ ມາແລ້ວພັດວ່າຫຼອນບໍ່? ອຸ້ຍ sorry. ສະເພາະເພິ່ນຈັ່ງນອນດີ້ນຢູ່ດຶກໆ ຢູ່ກັບອ້າຍລີໂອເລີຍ ຢຽບເຕັມທີ່ແລ້ວ. ຕຸ້ຍໆ ເອົາ ເພິ່ນເບິດລິດຊ່ວງນັ້ນນະ. ບໍ່ ນັກເລງນະເຈົ້າ. ມັນຊິຢູ່ໄດ້ບໍ່? ນັກເລງ ຢູ່ໃນກົກເສົາ ແລ້ວກໍເມືອ ແລ້ວກໍຊ້ຳຂີ້ກ້ຽມ ບັດໝູ່ວ່າຈັກກີ້ ແລ້ວກໍເອົາ ປາປຶ້ງເສົາດັ່ງຕົ້ນນັ້ນນະ. ຄົນລະປີ້ງແລ້ວບັກຫຼາຍໆ ດຶງຫາເຈ້ຕຸ້ຍນະ ເຈ້ຕຸ້ຍ ປິດໃຫ້ຂ້ອຍນະ ແມ່ປີ້ງນະ ໂລດກະໂຕກຢູ່. ແມ່ນແລ້ວ ປິດໃຫ້ປິດ. ອ້າວ ປິດໄດ້ ບາງກີ້ນີ້ 100 ບັດເອົາອອກມາຍ່າງອີກ. ໄມ້ໂຕນັ້ນມັນຍ່າງກ່ອນ ແຕ່ວ່າຢ້ານຕື່ນແຕ່ໃສ. ໂອ້ຍ ຢ້ານຝົນຕົກຫາມເດີ ບໍ່ວ່າມັນພໍເມືອລະບໍ່? ເຮົາກໍພ້ອມແລ້ວ ບ່ອນຄືນມັນຕົກແຮງເປັນຊົ່ວໂມງແລ້ວ ຊິມາ ກໍມັນຊິມາອີກເດ້ ບັດນີ້ຜູ້ບໍ່ຕົກ. ຈັກໜ້ອຍນ້ອງບິກຊິໃຫ້ຫາແມ່ແລ້ວລະພີ່ນ້ອງ ລາເມືອກ່ອນເດີ. ໄປ ບໍ່ເມືອນຳບໍ່? ເມືອແລ້ວ ເມືອແລ້ວ. ເມືອກໍຢ່າ ບໍ່ທັນຕົກດອກ ມັນຕົກແລ້ວ ມື້ເວັນນີ້ບັກແຮງ. ລູກຊາຍຫຼ້າຂ້ອຍຫິວເຂົ້າ. ລາວມີຄອບມີຄົວເນາະ. ແມ່ນ ແມ່ກໍບອກຄືເພື່ອນໆໄວ້ແລ້ວ ມັນກໍຮູ້ຈັກມາແຫຼະ. ກິນໄໝອ້າຍ? ແມ່ນບໍ່ອ້າຍ ຂ້ອຍກໍງາມຢູ່. ເອື້ອຍ. ຈ້າ. ໂອ້ຍ ໂອ້ຍ ຢ່າອ້ອມເອື້ອຍ ກໍຢ້ານມັນເຖົ້າ. ເອີ້ນພີ່ ເອີ້ນຜູ້ສາວຊະມະ ຜູ້ສາວຄົນງາມ. ເປັນລົມຄໍເດີ. ເອີຍ ຜູ້ສາວຄົນງາມ ຫາກະມາເດ້ພີ່ນ້ອງ. ເພິ່ນຄ່າແຕ່ງງາມ ຫຼືແຕ່ງຫຍັງ? ງາມກໍງາມສ່ຳເຖົ້າເນາະ ໄປໄສກໍຍາກ. ຈະຢູ່ຍາກເດ້ບໍ່? ງາມຢູ່ຍາກບໍ່? ກໍຄືວ່າໄປບ້ານກຸ້ມຢູ່ຕອນມາຕົກໃຈແຫຼະ ຝົນຕົກແລ້ວເຂົ້າໄປນອນ ປິດໂທລະສັບໄວ້ ຕື່ນມາ ຄືເອົາເຂົ້າມາກິນ ບັດນີ້ເປີດໂທລະສັບເນາະ. ງາມສ່ຳເຖົ້າກັບມັນຄືບັກພ້າວ. ໂອ້ຍ ໝາກພ້າວນະມັນຍັງເປັນຈາວ ອັນນີ້ມັນບໍ່ໄດ້ມີຈາວເດີ. ມັນແຮງເຖົ້າແຮງມັນບໍ່? ໄປ ຜູ້ສາວຜູ້ໃດສົນໃຈຕິດຕໍ່ຫາເພິ່ນໄດ້ເລີຍເດີ. ເອົາ ກໍບໍ່ຖາມວ່າມັນເຈົ້າສົນໃຈຜູ້ໃດແດ່ ຂ້ອຍຈັ່ງຊິບອກເນາະ. ເພິ່ນໂສດເດ້ ເພິ່ນໂສດ ສົນໃຈໃຜ? ຊິມາສົນໃຈຜູ້ບ່າວໄດ້ແລ້ວເນາະ. ເອົ້າ ເບິດແຖວນີ້ມີຜູ້ບ່າວຜູ້ດຽວ ແຕ່ວ່າເຮີ້ຍ ທຳມະດາເອີຍ ເນາະ. ໃຜເນາະບັດນີ້ເນາະ ຜູ້ໃດຊິເປັນຄົນໂຊກດີເດ້? ຂອງອາດຊິບອກ ໂອ້ຍ ຂ້ອຍນີ້ ຂ້ອຍຊິໂຊກດີໄດ໋ ຂ້ອຍເວົ້ານີ້ນະ. ຂ້ອຍຊິໂຊກດີກວ່າໝູ່ ຂ້ອຍວ່າຊິເອົາກຳໄລຢູ່ມື້ບຸນວັນຂຶ້ນ ເພາະວ່າມາກ່ອນ. ເຈົ້ານອນຫຼັບບໍ່ແມ່ນນະ? ບໍ່ເລີຍ ເຈົ້າໄປນອນ ເຈົ້າໄປນອນກ່ອນນັ້ນ. ບໍ່ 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 ເຈົ້າບໍ່ມານະ ຂ້ອຍບໍ່ນອນ ຂ້ອຍຊິຢູ່. ອັນນີ້ເຈົ້າມາ ຂ້ອຍກໍນອນຕົວະ ຂ້ອຍກໍ ກ່ອນຂ້ອຍຊິມາ ເຈົ້ານະນອນກ່ອນ. ແມ່ນຊິບໍ່ຮູ້ ຂ້ອຍກໍ ບໍ່ ແມ່ນ ນອນປະນັ້ນແຫຼະ. ເອີ ຍັງຊິບໍ່ ເພິ່ນນະນອນປະ ໃນໃຈ. ໄປພອນມານັ້ນ. ແມ່ນ ເພິ່ນສະຫຼົບແລ້ວເທື່ອໜຶ່ງພີ່ນ້ອງ. ຂ້ອຍກໍບໍ່ມີແຮງເລີຍ ເຈົ້າວ່າຢາກເມືອ. ໃສ ກໍບໍ່ໄດ້ວ່າຢາກເມືອ. ມື້ນັ້ນເຈົ້າລີບໄປລີບມາ ເພິ່ນເລີຍຫ້າມ. ຍົກໃຫ້ເພິ່ນໂຕໜຶ່ງພໍ່ໃຫຍ່. ກິນ ພໍ່ໃຫຍ່ກິນ ກິນ ເຂົ້າມາ ເຂົ້າມາ ເອົາມາກິນ ກິນ ບໍ່ກິນກໍຢ່າ ຂ້ອຍຍັງບໍ່ອີ່ມ ຂ້ອຍກໍບໍ່ອີ່ມນັ້ນແຫຼະ ຂ້ອຍຈັ່ງຢາກກິນ ມາກິນຊະ ຕອນນຳໝູ່ກໍກິນເບິດປາ ຄາແຕ່ຂາຍເຄື່ອງ ຢ່າຄືນ້ອຍໃຈ ຢ່າຄືວ່າ ຕົວໃຫຍ່ເຮົາກໍໂຍກເພິ່ນໄປຂາຍເຄື່ອງເຮົາກິນ ບາດນີ້ມາກິນແລ້ວແມ່ ຂ້ອຍກໍວ່າຢູ່ເພິ່ນນະ ບັນຍາກາດພີ່ນ້ອງ ເອົາເລີຍ ເອົາເລີຍ ຂ້ອຍອີ່ມແລ້ວ ຂ້ອຍເບິດສອງໂຕແລ້ວຜູ້ດຽວ ນີ້ກໍເບິ່ງໄມ້ອັນນີ້ລະ ນີ້ ກິນໄສ້ໄໝນີ້ ມາ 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 ມາລະແມ່ ເອົາຄຳໃຫຍ່ໆຈັກບາດດູ ຄຳໃຫຍ່ໆຈັກບາດໜຶ່ງ ໃຫຍ່ດູອ້າຍ ເຮັດຄຳໃຫຍ່ບໍ່ເປັນ ໂອ້ຍ ເກືອມັນໂພດ ສະມາເຄັມແທ້ເດ້ ບໍ່ທັນໄດ້ກິນຊ້ຳແມ່ ນ້ຳເອົາອອກໃຫ້ຂ້ອຍນະ ເຂົາເຈົ້າພໍອອກເປັນນັ່ງມັນ ບໍ່ດູ ມາ ມາເຮັດໃຫ້ ເຈົ້າກໍແຫກເອົາໂລດ ນັ້ນເດ້ນະ ສຸດທ້າຍຂ້ອຍກໍໄດ້ກິນ ໂອ້ຍ ເຈຊີ ບໍລິໂອ ປ້າບົວກັບສາມີເພິ່ນກໍເມືອແລ້ວພີ່ນ້ອງ ມັນຄ່ຳນັ້ນເດ້ ຄ່ຳແລ້ວ ເປັດຫົວໄກ່ເຂົາບໍ່ຈັກ ແມ່ນ ຢູ່ມື້ເດ້ ໂອເຄພີ່ນ້ອງ ບ່າວວົງກໍຊິໄດ້ຈົບຄລິບໄວ້ພຽງເທົ່ານີ້ ສຸດທ້າຍນີ້ບ່າວວົງຂໍຂອບຄຸນຂອບໃຈ FC ຫຼາຍໆທີ່ເຂົ້າມາຕິດຕາມ ກົດໄລກົດແຊ ດຽວພໍ້ກັນໃໝ່ EP ໜ້າພີ່ນ້ອງ ສະບາຍດີ ໄປຕັ້ງແມ່ໃຫຍ່ອັນນີ້ ໂອ້.